ସୁବ୍ରତ, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଜ୍ଞାନ ଟେକ୍, ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ। ତ ଡିୟର ଫ୍ରେଣ୍ଡସ୍, ଯେନ୍ଟା କି ଆପଣମାନଙ୍କୁ ଇ ଭିଡିଓ ମାଧ୍ୟମରେ ମୁଇଁ ଯେନ୍ଟା କି ଡିସ୍କସନ୍ କରମି କି ଗାଁ କଲ୍ୟାଣ ସମିତିର ଯେନ୍ ବୈଠକ ବିବରଣୀ ଅଛେ, ସେ ବୈଠକ ବିବରଣୀ ଆପଣମାନେ କାଣା ସବୁ ଲେଖବେ, କାଣା ସବୁ ସେ ବୈଠକରେ ଆଲୋଚନା କରବେ, ସେ ସବୁ କିଛି ଡିଟେଲ୍ସ ଆପଣମାନଙ୍କୁ ମୁଇଁ ଦେଖାମି। ତ ସମସ୍ତଙ୍କର ପାଖେ ଯେନ୍ଟା କି ଗାଁ କଲ୍ୟାଣ ସମିତିର ଯେନ୍ଟା କି ଆପଣଙ୍କ ପାଖେ ରେଜିଷ୍ଟର ଥିବା, ତ ସେ ରେଜିଷ୍ଟରରେ ଆମେ ହର ମାସରେ ଗୋଟେ କାଣା କରସୁଁ, ଗୋଟେ ବୈଠକ ବସିଲେ ସେ ଆମେ ବିବରଣୀ ସେଠି ଆମେ ଲେଖସୁଁ। ତ ଆମେ ଯେନ୍ ଜୁନ୍ ମାସର ବୈଠକ ବିବରଣୀ ଆମେ କାଣା ସବୁ ଲେଖମା, ସେ ସବୁ କିଛି ଡିଟେଲ୍ସ ଆପଣଙ୍କୁ ଭିଡିଓ ମାଧ୍ୟମରେ ଜଣାମି। ତ ଆପଣଙ୍କୁ ବି ଷ୍ଟେପ୍ ବାଇ ଷ୍ଟେପ୍ ଯେନ୍ଟା କି ଆମର ହ୍ୱାଇଟ୍ ବୋର୍ଡରେ ସବୁ କିଛି ଡିଟେଲ୍ସ ଲେଖାମି, ତ ଆପଣମାନେ ଭିଡିଓ ମୂଳରୁ ଶେଷ ଯାଏ ସିଓରଲି ଦେଖୁନ୍, ଆପଣମାନେ ସିଓର ହେଇଯିବେ କି ଆପଣମାନେ କାଣା ସବୁ ଡିସ୍କସନ୍ କରବେ ଆଉ କାଣା ସବୁ ଲେଖବେ। ତ ମୋର ପାଖେ ଯେନ୍ଟା କି ମୋର ଫର୍ମ ରହିଛେ, ଯେନ୍ଟା କି ଲେଖିଛେ, ମାର୍କ ରେଜିଷ୍ଟରରେ ଆପଣଙ୍କୁ ଏଇଟା କରିଦେଇଛେ, ତ ସେ ସବୁ ଡିଟେଲ୍ସ ଆପଣଙ୍କୁ ଏଇଟା ଦେଖାମି। ତ ଫାର୍ଷ୍ଟ ଯେନ୍ଟା କି ଆପଣଙ୍କର ରେଜିଷ୍ଟରରେ ଗାଁ କଲ୍ୟାଣ ସମିତି ବୈଠକ ବିବରଣୀ ଲେଖା ହେଇଛେ, ଇ ପ୍ରକାର ଉପରେ ଗାଁ କଲ୍ୟାଣ, ହେଲା, ସମିତିର ବୈଠକ ବିବରଣୀ। ତ ଇ ପ୍ରକାର ଲେଖା ହେଇଛେ, ହେଲା, ଆପଣମାନେ ଆପଣଙ୍କର ରେଜିଷ୍ଟରରେ ଇ ପ୍ରକାର ଲେଖା ହେଇଛେ। ଲେଖା ହେଇ ସାରିଲା ପରେ ବୈଠକ ତାରିଖ ଲେଖା ହେଇଛେ। ଏଇଟା ଆପଣଙ୍କୁ ଜାଣିପାରିବେ ବୈଠକ ତାରିଖ, ହେଲା, ଇ ପ୍ରକାର ବୈଠକ ତାରିଖ ଲେଖା ହେଇଛେ। ତ ଆପଣମାନେ ସିମ୍ପଲି ତାରିଖ ଦେଇଦେବେ, ଯେନ୍ ତାରିଖରେ ଆପଣମାନେ ବୈଠକ ବସିଛନ୍ ସେ ଡେଟ୍ ଏଇନ ଆପଣମାନେ ଦେଇଦେବେ। ଦେଇ ସାରିଲା ପରେ ନେକ୍ସଟ ଯେନ୍ଟା କି, ହେଲା, ସ୍ଥାନ ଦେଇଥିଲି। ତ କେନ୍ ଠାନେ ଆପଣମାନେ ବୈଠକ ବସଲେ ସେ ଜିନିଷ ଲେଖିବେ। ତ ଆପଣଙ୍କର ଅଙ୍ଗନବାଡ଼ି କେନ୍ଦ୍ରରେ ବସଲେ, ତ ଇନ ଆପଣଙ୍କର ଗାଁ ନାଁ ଲେଖିବେ, ଇନ ଅଙ୍ଗନବାଡ଼ି କେନ୍ଦ୍ର ନାଁ ଲେଖିବେ। ଲେଖି ସାରିଲା ପରେ ଇନ ସମୟ ଦେଇବେ। ତ ଆପଣମାନେ ଇନ ସମୟ, ତ ଇନ ଆପଣମାନେ କାଣା କରିବେ, ସମୟକେ ଲେଖିଦେବେ। ତ କେନ୍ ସମୟରେ ଆପଣମାନେ ବୈଠକ ବସଲେ, 2 ବଜେ ବସଲେ କି 3 ବଜେ ବସଲେ କି 9 ବଜେ ବସଲେ କି 10 ବଜେ ବସଲେ ଯେ, ସେ ଜିନିଷଟାକେ ଆପଣମାନେ ଇନ ଡିସ୍କସନ୍ କରିଦେବେ ବା ଆପଣମାନେ କାଣା କରିବେ, ଲେଖିଦେବେ। ତାପରେ ନେକ୍ସଟ ଯେନ୍ଟା କି ଆପଣଙ୍କର ପଏଣ୍ଟ, କାଣା ଆମେ ଆଲୋଚନା କରା, ସେ ସବୁ କିଛି ବିଷୟ ଆମେ ଲେଖମା। ତ ଦେଖୁନ୍, ଆମେ ଇନ ଆପଣଙ୍କର କିଛି ଆପଣଙ୍କର ରେଜିଷ୍ଟରରେ ଉପରୋକ୍ତ ସମସ୍ୟା ସହିତ ଅନ୍ୟାନ୍ୟ ବିଷୟବସ୍ତୁ ଉପରେ ଆଲୋଚନା, ଉପରେ ଆଲୋଚନା। ତ ଏଇ ଜିନିଷଟା ଆପଣଙ୍କର ଲେଖା ହେଇଛି, ହେଲା। ଆଉ ଆପଣଙ୍କର ଲେଖା ଥିବା ଏଇ ପ୍ରକାର ଯେନ୍ଟାକି ଆପଣଙ୍କର ଲାଇନିଂ ଲାଇନିଂ ଆପଣଙ୍କର ରେଜିଷ୍ଟରରେ ଥିସି। ତ ଏଇ ପ୍ରକାର ଆପଣଙ୍କର ରେଜିଷ୍ଟର ଥିସି, ହେଲା। ଦେଖେ ମୁଇଁ ଆପଣଙ୍କର ଏଇ ପ୍ରକାର ଲେଖା ହେଇଛି, ଆପଣଙ୍କର ଲାଇନିଂ ଲାଇନିଂ ଡ୍ୟାସ୍ ଜାଗା ଯେନ୍ଟାକି ଥିସି। ତ ସେ ଜାଗାରେ ଆମେ କାଣା କରସୁଁ, ଆମେ ଯେନ୍ ବୈଠକରେ ଆମେ ଯେନ୍ ଆଲୋଚନା କରୁଛେ, ସେ ଜିନିଷଟା ଆମେ ସବୁ ଲେଖସୁଁ। ତ ଆମେ କେନ୍ ବିଷୟରେ ଆଲୋଚନା କର୍ମା ଜୁନ୍ ମାସରେ, ସେ ଜିନିଷଟା ଆପଣଙ୍କୁ ଜଷ୍ଟ ଦେଖେଇ ଦେଉଛେ। ବାକିଟା ଆପଣମାନେ କାଣା ସବୁ ଡିସ୍କସନ୍ କଲେ, ସେ ଜିନିଷଟା ଆପଣମାନେ ଲେଖିଦେବେ। ତ ଯେନ୍ଟା କି ଆମର୍ ସେଣ୍ଟରରେ ଆମେ ଯେନ୍ଟା କି ଆଲୋଚନା କରୁ, ବ୍ୟକ୍ତିଗତ ଗୃହ ପରିଚ୍ଛନ୍ନତା ଦିବସ। ଆମେ କାଣା କାଣା ଆମେ ଆଲୋଚନା କରୁ? ବ୍ୟକ୍ତିଗତ ଗୃହ ପରିଚ୍ଛନ୍ନତା ଦିବସ। ଇନ ଆମେ ଆଲୋଚନା କରୁ। ଲେଖିଦେଉଛେ, ଏଇନା ଆମେ କାଣା ଆଲୋଚନା କରୁ, ଆପଣ ଇ ଜାଗାରେ ଲେଖିଦେବେ ନା, ଇ ଜାଗାରେ ଲେଖିଦେବେ। ଇ ଜାଗାରେ ଲେଖିବେ, ତ ମୁଇଁ ଜାଗା ନାଇଁ ଲେଖିଦେଉଛେ, ଇନ ଆପଣ ଲେଖିବେ ବ୍ୟକ୍ତିଗତ ଓ ଗୃହ ପରିଚ୍ଛନ୍ନତା ଦିବସ। ପରିଚ୍ଛନ୍ନତା ଦିବସ। ତ ଆମେ ଇ ବିଷୟରେ ଯେନ୍ଟାକି ଆମେ ଆଲୋଚନା କର୍ମା। ତ ଆପଣମାନେ କେନ୍ ଲେଖିବେ, ଇ ଜାଗାରେ ଲେଖିବେ, ହେଲା। ଲେଖି ସାରିଲା ପରେ ଆମେ କାଣା ସବୁ ଆଲୋଚନା କର୍ମା, ସେ ସବୁ ଡିଟେଲ୍ସ ଆପଣଙ୍କୁ ମୁଇଁ ଏନ୍ତା କହିଦେଉଛେ। ଯେନ୍ଟାକି ଆମେ ଏଥିରେ ଆଲୋଚନା, ପରିଷ୍କାର ପରିଚ୍ଛନ୍ନତାର ଅଭ୍ୟାସ ଆମକୁ ବିଭିନ୍ନ ରୋଗ ସଂକ୍ରମଣରୁ ରକ୍ଷା କରିଥାଏ। ପରିଷ୍କାର ଆଉ ପରିଚ୍ଛନ୍ନତା। ଆମର ମାନେ ସମସ୍ତେ ଜାଣିଛନ୍, ଆପଣମାନେ ସଫାସୁତୁରା ଯଦି ରହିବେ, ତ ଆପଣଙ୍କୁ ବିଭିନ୍ନ ରୋଗ ସଂକ୍ରମଣରୁ ରକ୍ଷା ପାଇପାରିବେ। ସେଥିପାଇଁ ଯେଉଁ ସବୁ କାର୍ଯ୍ୟରେ ବା ମାଧ୍ୟମରେ ରୋଗ ଜୀବାଣୁ ଆମ ଶରୀର ମଧ୍ୟକୁ ପ୍ରବେଶ କରିଥାଏ, ସେ ସବୁ ଦିଗ ପ୍ରତି ଧ୍ୟାନ ଦେବାକୁ ପଡ଼ିଥାଏ। ପରିଚ୍ଛନ୍ନତାର ଅର୍ଥ ଏହା ନୁହେଁ ଯେ ଏଥର ଅଧେ ଅତି ଭଲ ଭାବରେ ସଫା କରିହେବ, ବରଂ ଏହା ଏକ ନିୟମିତ ପ୍ରକ୍ରିୟା, ଯାହାକୁ ଆମର ଦୈନନ୍ଦିନ କାର୍ଯ୍ୟରେ ସବୁବେଳେ ଅଭ୍ୟାସ କରିବାକୁ ପଡ଼ିଥାଏ। ତ ସଫାର ମାନେ ଇଟା ନିସେ କି ଆପଣମାନେ ଗୁଟେ ଦିନ ପୁରା ସବୁ ଛାଞ୍ଚି ଛାଞ୍ଚି ସଫା କରିଦେଲେ, ପୁରା ସଫା କରିଦେଲେ, ଆଉ ନେକ୍ସଟ ଟାଇମ୍ ଆଉ ଆପଣମାନେ ସଫା ନାଇଁ କରିବେ। ସଫା ମାନେ ଇଟା କି ଆପଣମାନେ ଦୈନନ୍ଦିନ ଜୀବନରେ ବା ପ୍ରତିଦିନ ଆପଣମାନେ ସବୁଦିନ ଆପଣଙ୍କୁ ସଫା ସୁତୁରା ରହବାର୍କେ ପଡ଼ବା, ଆପଣଙ୍କର ପରିବେଶକେ ସଫା ସୁତୁରା ରଖବାର୍କେ ପଡ଼ବା। ଇ ବିଷୟରେ ଯେନ୍ଟାକି ଆପଣମାନେ ଡିସ୍କସନ୍ କରିବେ କି ଆପଣଙ୍କର ଘର ଚାରିପାଖେ ଯେନ୍ ଘାସ, ଲଟା, ବୁଦା ଥିବା କିମ୍ବା ଗୋବର ଥିବା, ସେ ସବୁ ଟିକେ ଆପଣମାନେ ସଫା କରିବେ ତ ଆପଣଙ୍କର ଘର ଚାରିପାଖେ ଯେନ୍ଟାକି ମଶା ମାଛି କମ୍ ହେବା, ତ ମଶା ମାଛି ଦ୍ୱାରା ଯେନ୍ ଆମକୁ ଡେଙ୍ଗୁ, ମ୍ୟାଲେରିଆ ରୋଗ ହୋଇଥାଏ, ସେ ସବୁ ଜିନିଷରୁ ଆମେ ରକ୍ଷା ପାଇପାରମା। ତ ଆମ ପରିବେଶକେ କେନ୍ତା ସଫା ରଖମା, ଆମ ଘରକେ କେନ୍ତା ସଫା ରଖମା, ଆମେ ନିଜେ କେନ୍ତା ସଫା ସୁତୁରା ରଖମା, ସେ ସବୁ ଜିନିଷ ଡିଟେଲ୍ସ ଆପଣମାନେ ଡିସ୍କସନ୍ କରବେ। ଆଉ ଆପଣମାନେ କାଣା କରବେ, ଆପଣଙ୍କର ଗାଁ କଲ୍ୟାଣ ସମିତି ବୈଠକରେ ଆପଣମାନେ ଏখানে ଲେଖବେ। ତ ଲେଖି ସାରିଲା ପରେ ଶେଷରେ ଆପଣମାନେ କାଣା କରବେ, ସେ ସବୁ ଡିଟେଲ୍ସ ମୁଁ ଆପଣଙ୍କୁ କହିଦେଉଛେ। ଶେଷରେ ଆପଣମାନେ ଲେଖବେ, ଯେନ୍ଟାକି ଆପଣଙ୍କର ଲାଷ୍ଟରେ ଯେନ୍ଟାକି ଥିସି, ଦେଖିଦେଉଛେ, ଲାଷ୍ଟରେ ଯେନ୍ଟାକି ଆପଣଙ୍କର ପାଖେ ଥିସି ନିଷ୍ପତ୍ତିର ବିବରଣୀ। ମଝିରେ ଆପଣମାନେ କାଣା ଲେଖବେ? ନିଷ୍ପତ୍ତିର ବିବରଣୀ ଲେଖବେ। ତ ଆମର ମୁଇଁ ମେନ୍ ମେନ୍ ଜିନିଷଟା ଆପଣଙ୍କୁ କହୁଛେ, ହେଲା, ମେନ୍ ମେନ୍ ଜିନିଷଟା ଆପଣଙ୍କୁ କହୁଛେ, ବାକିଟା ସବୁ ଜିନିଷ ଆପଣମାନେ ନିଜେ ଆପଣଙ୍କର ମନୁ ଲେଖବେ। ନିଷ୍ପତ୍ତିର ବିବରଣୀ ଆପଣ ଲେଖବେ, ଆଶା ଓ ଅଙ୍ଗନବାଡ଼ି କର୍ମୀ, ଗାଁ କଲ୍ୟାଣ ସମିତି ସଦସ୍ୟ ସଦସ୍ୟାଙ୍କ ସହାୟତାରେ ସର୍ବସାଧାରଣ ସ୍ଥାନକୁ ଖାଦ୍ୟ ରନ୍ଧା ପ୍ରକ୍ରିୟା ପରିଦର୍ଶନ ପାଇଁ ଉପଯୁକ୍ତ ସ୍ଥାନ ବାଛିବା, ମହିଳାମାନଙ୍କୁ ଖାଦ୍ୟ ରନ୍ଧା ପାଇଁ ଆବଶ୍ୟକ ଥିବା ସାମଗ୍ରୀ ଯେପରି ପନିପରିବା, ବାସନକୁସନ ଇତ୍ୟାଦି ସାଙ୍ଗରେ ଆଣିବା ପାଇଁ ସୂଚନା ଦେବେ ଏବଂ ଖାଦ୍ୟ ରନ୍ଧା ପରିଦର୍ଶନ ସହିତ ଖାଦ୍ୟ ପ୍ରସ୍ତୁତି ଓ ପରିବାର ସମୟ, ଜଳ ଓ ପରିମଳ ସମସ୍ୟା ବିଷୟରେ ଆଲୋଚନା କରିବା। ହେଲା, ଇ ଜିନିଷଟା ଆପଣମାନେ ଯାହା ବି ଆପଣଙ୍କୁ କହୁଛେ ଭିଡ଼ିଓରେ, ସେ ସବୁ ଡିଟେଲ୍ସ ଆପଣମାନେ ଲେଖିବେ। ଲେଖି ସାରିଲା ପରେ ଶେଷରେ ଆପଣମାନେ ନିଜେ ସ୍ୱାସ୍ଥ୍ୟ ଉପକେନ୍ଦ୍ର ସ୍ତରୀୟ ଜନ ଆରୋଗ୍ୟ ସମିତି ମାସିକ ବୈଠକରେ ନିଜ ଗାଁ କଲ୍ୟାଣ ସମିତି କାର୍ଯ୍ୟ ସମ୍ବନ୍ଧରେ ଆଲୋଚନା ବିଷୟରେ ଜନ ଆରୋଗ୍ୟ ସମିତି ଦ୍ୱାରା ଦିଆଯାଇଥିବା ପରାମର୍ଶ। ତ ଆପଣଙ୍କୁ ଯେନ୍ ଗାଁ କଲ୍ୟାଣ ସମିତି ଯେନ୍ ପରାମର୍ଶ ଦେଇଛନ୍, ଆମର ଯେନ୍ କେଉଁ ଜନ ଆରୋଗ୍ୟ ସମିତି ଦ୍ୱାରା ଯେନ୍ ପରାମର୍ଶ ଦେଇଛନ୍, ସେ ପରାମର୍ଶ ଆପଣମାନେ ଲେଖିଦେବେ। ଶେଷରେ କାଁ ଲେଖିବେ? ଗାଁ କଲ୍ୟାଣ ସମିତିର ମେମ୍ବର, ଆଶା ଦିଦି, ଅଙ୍ଗନବାଡ଼ି କର୍ମୀଙ୍କ ଜରିଆରେ ସମସ୍ତ ଗ୍ରାମବାସୀଙ୍କୁ ବ୍ୟକ୍ତିଗତ ଓ ଗୃହ ପରିଚ୍ଛନ୍ନତା, ସଠିକ୍ ହାତ ସଫା ପ୍ରଣାଳୀ ପରିଦର୍ଶନ, ଋତୁସ୍ରାବ ଜନିତ ବ୍ୟକ୍ତିଗତ ଏବଂ ଘରୋଇ ପରିଚ୍ଛନ୍ନତା ବିଷୟରେ ସଚେତନ କରିବା। ହାତ ସଫା କରି ଛଅ ଗୋଟି ସୋପାନକୁ ପିଲାମାନଙ୍କୁ, ଗ୍ରାମବାସୀମାନଙ୍କୁ ଭଲ ଭାବରେ ଶିକ୍ଷା ଦେବା। ତ ଏଇ ଜିନିଷମାନେ ଆପଣମାନେ ଆପଣଙ୍କର ରେଜିଷ୍ଟର ସମିତି ଡିଟେଲ୍ସ ଲେଖିବେ। ତ ଯେନ୍ମାନେ ବି ଭିଡ଼ିଓ ଦେଖିକି ଯଦି ବୁଝି ନି ପାରିଲେ, ତ ଆପଣମାନେ ଯଦି ଇ ପ୍ରକାରର ଯେନ୍ ଆମେ ଲେଖିଛୁ, ଏଥିର ଯଦି PDF ଆପଣ ନେଇକି ଚାହୁଁଛନ୍, ତ ଆମକୁ ଟେଲିଗ୍ରାମ ଚ୍ୟାନେଲରେ ଫଲୋ କରିବା ପାଇଁ ପଡ଼ବା, ଯେନ୍ଟାକି ମୁଇଁ ଟେଲିଗ୍ରାମ ଚ୍ୟାନେଲ ଲିଙ୍କ ଆପଣମାନଙ୍କୁ ମୁଇଁ ଡିସ୍କ୍ରିପସନରେ ଦେଇଦେଇଛେ। ଆମର ଭିଡ଼ିଓ ତଲେ ଯେନ୍ ଡିସ୍କ୍ରିପସନ ଅଛି, ସେ ଡିସ୍କ୍ରିପସନ ଠାନେ ମୁଇଁ ଯେନ୍ଟାକି ଟେଲିଗ୍ରାମ ଲେଖିଦେଇଛେ, ଆଉ ଆମର ଚ୍ୟାନେଲର ନାଁ ଆସବା। ତ ସେଠାରେ ଆପଣ ଯଦି କ୍ଲିକ୍ କରିବେ, ତ ଆପଣଙ୍କୁ ଇସନର PDF ଯେନ୍ଟାକି ଆପଣଙ୍କୁ ମିଳିଯିବା। ତ ସେ PDF କେ ଦେଖିକି ଆପଣ କାଁ କରିବେ, ଆପଣଙ୍କର ଯେନ୍ଟାକି ଗାଁ କଲ୍ୟାଣ ସମିତି ବୈଠକରେ ଆପଣମାନେ ବିବରଣୀଟା ଲେଖିପାରିବେ। ତ ଫ୍ରେଣ୍ଡସ୍ ମାନେ ଯେନ୍ଟାକି ଭିଡ଼ିଓ ଆଜି ଏଥିରେ ଶେଷ ହେଲା। ତ ଯଦି ଆପଣମାନଙ୍କୁ ଅନ୍ୟ କିଛି ଜାଣିବାର ଲାଗି ଇଚ୍ଛା ଅଛି, ତ ଆପଣମାନେ କମେଣ୍ଟ ମାଧ୍ୟମରେ ଜରୁର ଜଣାଇବେ। ତ ରହୁଛି ଆପଣମାନେ।